2008 ဖွဲ့စည်းပုံ 2008 ဖွဲ့စည်းပုံ ဦးသိန်းစိန်အစိုးရ မြန်မာ government မြန်မာ government ဦးသိန်းစိန်အစိုးရ Military constitution! Military constitution! Military constitution! ဦးသိန်းစိန် government! ဦးသိန်းစိန် government! Military constitution! Military constitution! သိန်းစိန် government! သိန်းစိန် government! Military constitution! သိန်းစိန် government! ကြံ့ဖွတ်အစိုးရ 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 ဦးသိန်းစိန်အစိုးရ ဖျက်သိမ်းရေး သမ္မတဦးသိန်းစိန်အစိုးရ ဖျက်သိမ်းရေး စစ်အစိုးရ နောက်ခံအစိုးရ ဖျက်သိမ်းရေး သိန်းစိန်အစိုးရ ကြံ့ဖွတ်အစိုးရ သိန်းစိန်အစိုးရ ကြံ့ဖွတ်အစိုးရ။